መርሐባ ብኩም ወደለ ዲብ ሀሌኩም ቀድር ሰላመት ተከበቶ ሓይሳም ወሓይሳት መተቅበለት እብ ወክድ ስቱድዮና ክልኤ ሰዓት ሰማን ገብአላ። ናይላ ሰዓት አክባር ትግሬ እግል ቀድምኩም ቱ። አክባር ለቀድም እግልኩም ዐብዱ ዑስማን አና። ሰልፍ ለዐበይ ርእስ ለአክባር እቡ ግና አስተብዴ። ዲብ አቅሊም ምግብ ዋስዖት ክደማት ተዕሊም ዲጂታል እግል ልትሀየብ ቀየማ። ዲብ ፈሮ ስካን ባክናፍ በርናምጅ መትከምካም ደገጊት ገብአ። ዲብ ዐዲ ኳላ ወራታት ነዳፈት ድዋር ሰርገላ። ቅብለት ኩርያ ጀርቤ ሰዋሪክ ወዴት። ህንድ ብቆት ነድ ክምሰል ሳደፈት ሸራሓ። ቻይና መክፌታት ሳትላይት ክምሰል ጀረበት ተአምራ። ተፋሲሉ እግል ንትዓዴ፣ ዲብ ሰነት 2020 ክደማት ተዕሊም ዲጂታል እግል ዋስዖት ክምሰል ልሸቀ እግሉ ዲብ አስመራ ዲባ ተህያባ ተእሂል ተአከዳ። ለመዓወነት ፈሬዕ ውዛረት ተዕሊም አቅሊም ምግብ ወዲጂታል መክተበት ሮራ ለተህያባ ተእሂል፣ ለስቱት ለሀላ በርናምጃት እግል ለከስሶም ጀሀት እግል አተአምሮት ለአመማቱ። ዲብ ፈሬዕ ውዛረት ተዕሊም አቅሊም ምግብ መስኡል ውሕደት ብሑስ ስታት ወተእሂል አሰይድ ማቴዎስ ስብሃትላብ እግል ኤሬና ተሀበየ ሐብሬ፣ ለመትነፍዖት ናይላ ዲጂታል መክተበት ወክደማት ኦዲዮ ቪዥዋል ለረከዛ ክምሰል ዐላ ለሸርሐ፣ ፍገሪት ወበቃት ተዕሊም እግል ዋቀሎት ዶር ክምሰል ቡ ሄነ አከዳ። እሊ ተእሂል ልሸቀ እቡ ለዐለ አግቡይ ደሪስ ለቀይር ቱ ለቤላ አሰይድ ማቴዎስ፣ ለእብ ክርን ወመትሐከር ስወር ልትሀየብ ለዐለ ተዕሊም፣ ገሌ መዳርስ እትሊ ወክድ እሊ ልትናፈዕ እቡ ክምሰል ሀለያ አፍሀማ። ፈሬዕ ውዛረት ተዕሊም አቅሊም ምግብ እስታዝ በላይ ሀብተጋብር እብ ተረቱ፣ ለእግል አቅሊም እግሉ ለትሀየብ መድረሰት ለረሽድ አርዛቅ ደረሰ እብ ሰደይት ቴክኖሎጂ ዲብ ዋስዖ ወለርዎ ክምሰል ደርሶ እግል ልግባእ፣ ዲብ ነውዕየት ናይላ ልትሀየብ ተዕሊም ሄኒ ወለሰጀለ ፍገሪት ሄኒ እብ ቀሎ ቀሎ ለኢልትርኤ ዶር ክምሰል ቡ አፍሀማ። እታ ምን ዮም 30 ኖቨምበር እስክ 7 ዲሰምበር ዲበ ሰነብት እግል ሰለስ አምዕል ለተሀየበ ተእሂል፣ ሐደ 600 ናይ ምግበይት ወካልአይት ደረጀት ሙደርሲን ክምሰልሁመ ብዕዳም ለከስሶም ጀሃት ሹሩካም ዐለው። ዲብ ምዴርየት ፈሮ ስካን ባክናፍ እንደ ከምከመው መትናፍዖት አሳስያ ክደማት እግል ልግብኦ ለቦምቱ መዳሊት እንደ አከደው፣ ለበርናምጅ እግል ልሻፈግ ሄኒ ጠልበው። ህቶም እግል ኤሬና እተሀበው ሐብሬ፣ እጀኒቶም እግል ልድረሶ ዲበ ዴናሎ ዐመሲ ወሐመይም ክደማት ሕክምና እግል ልርከቦ ዲብ አደቃይሕ ወፍሮ ክምሰል ገይሶ፣ እሊ ሄኒ ድቁብ ክምሰልቱ እት ለሐብሮ፣ ምን እሊ እግል ባልሖት ወመናበረቶም እግል ጠወሮት ዲብ ምግበይት አካን እግል ልትከምከሞ ዱሉያም ክምሰል ህለው ሸርሐው። ሙዲር ምዲርየት ፍሮ አሰይድ ዑስማን ዐረፋ እተ ሀበየ ሐብሬ፣ እተ ትፈንጠረ ዐዶታት ወቃወሺ መአሰሳት እጅትማዕየት እግል ልትበኔ ድቁብ ክምሰልቱ ኢሸሬሕ፣ እግል ልትከምከሞ ለአርኦ መዳላይ ሐኮለ ሐመዳ፣ ለወራት እግል ልሻፈግ ክምሰል ልትከደም እግሉ ሄነ አከዳ። እት እዳረት ደዋይሕ ዴናሎ ለትትረከበ ባክናፍ፣ እብ ሰብዕ ነእሽ ቃወሺ ለተአሰሳ ዲብ ገብእ እብ ሐርስ ወርዕዮ ለነብራ 300 ዓኢላት ነብራሃ። እት እዳረት ደዋይሕ ዓሰ ዒላ ምዴርየት ገልዐሎ መሻረከት ደረሰ ለትትሐመድ ክምሰልተ ተሐበረ። ምዲር ለመድረሰት እስታዝ ጃዕፈር ሳልሕ ታባይ ሐብሬ፣ ሸዐብ ለድዋራት እብ ሰበብ ኢመትከምካም እጀኒቱ ክምሰለ ለትሐዜ ለደርስ ክምሰል ይዐለ ሐቆ መትከምካም ላኪን እጀኒቱ እስክ መድረሰት ነድእ ክም ሀላ እንዴ ሸርሐ፣ መሻረከት አዋልድ አንሳት ዲብ ተዕሊም እባ ከስስ ሄኒ ዲብ ብትዳእየት ለትትሐመድ ምንማታ ምስል ወሱክ ደረጀት እባ ለአንበተዩ ሄራር ክምሰል ኢለነብት እስታዝ ጃዕፈር ወደሐ። ሰብ ጋጽ እብ ተረቶም አዳቀቦት ህድግ መደርሲን፣ ዋልዴን ወደረሰ ሰኒ ድቁብ ክምሰል ሀላ፣ እታ ትሰጀል ለህሌት ፍገሪት ልትርኤ ክም ሀላ ዲብ ሸሬሕ፣ መሻረከት አዋልድ አንሳት እግል ዋቀሎት እብ ለትፈናተ አስባብ በክት ተዕሊም ለኢረክበው ክምሰል ደርሶ እግል ለግብኦ እብ ሕበር እግል ልትከደም አትፋቀደ። እተ ምዴርየት ዐዲ ኳላ ዲብ 26 ዐዶታት ለነብረ ዝያድ 4000 ዓኢላት ዲብ አብያት ሰከነን ሙስተርሓት እንዴ ሸቀያ ነዳፈት ድዋራተን ክምሰል አድመነያ ሸረሐ። መስኡል ክዳማት ዓፍየት ዲባ ምዴርየት እስታዝ ሲራክ ደባስ እግል ኤሬና እተ ሀበያ ሐብሬ፣ መዓያ ለአሳሱ አተላላ ለነባ ነዳፈት ድዋር እግል አድመኖት ገብእ ለሀላ ጅህድ ለትትሐመድ ፍገሪት ትትረከብ ምኑ ክም ህሌት ሐበራ። ዲብ ፈሬዕ ውዛረት ዓፍየት አቅሊም ግብለት መስኡል ነዳፈት ድዋር አሰይድ መሐመድ መሕሙድ ሳልሕ ሄኒ፣ ለእብ ደረጀት አቅሊም መትሐሳር ዘይድ እንዴ ተህበዩ ልትከደም እግሉ ለሀላ ነዳፈት ድዋር ዲብ ዳፍዖት ሕማም ወአድመኖት ዓፍየት ዶር ዐቢ ሰበት ቡ፣ እግል ዝያድ ፍገሪት ሰብ ምህነት ዓፍየት ለልሀይብ ጎማት እብ ዋጅብ እግል ልሰርገል አትፋቀዳ። ስካን ናይለ ዐዶታት እብ ጀህቶም እበ ገብአ ተዕብያት ትሉሉይ መናፌዕ ነዳፈት ድዋር እብ ዋጅብ ክምሰል ፈሀመው ዲብ ሸርሖ፣ አተላላ ለበ ደረጀት ደማን እግል አከዶት እብ መሰባል ክም ከድሞ ሐበረው። በርናምጅ ነዳፈት ድዋር ዲብ ሰነት 2019 ዲብ 13 እዳረት ደዋይሕ ዲብ አስተንቡረት ሰነት 2020 ሄኒ ዲብ ስዕ እዳረት ደዋይሕ እግል ልትሰርገል ልሸቀ እግሉ ክም ሀለ ለሸርሐ ሙዲር ምዴርየት ዐዲ ኳለ አሰይድ ዐንደ መስቀል አድሐኖም እብ ተረቱ፣ ለካድም ዲብ ወቅቱ እግል ልትሰርገል ሸዐብ መዓወነቱ እግል ለአዚድ ሄኒ አትፋቀዳ። ሐይሳም መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት ሄኒ አክባር ካርጅ። ቅብለት ኩርያ ሳሩክ እግል ልግባእ ክምሰል ቀድር ወግም እተ ለሀበቶ ምህም ቱ እት ትብል ለሸርሐቶ ጀርቤ ሐዲስ ክምሰል አጅሬት ሐበረት። እሊ ዲብ ዮም 8 ዲሰምበር ለገብአ ጀርቤ ሳሩክ ፕላስቲክ እግል ልግባእ መደረት ክምሰል ህሌት እቱ መተቅብለት ናይለ ድዋራት ወግም ለሀይቦ። ለዐድ ቀደም ውሕዳት አምዔላትመ እስክ እለ ሚ ክምሰል ዐለ ለኢሸርሐ ጀርቤ ክምሰል አጅሬት ተቃሪር ለአፍህሞ። ሕኩመት ቅብለት ኩርያ እብ ትሉሉይ ወድዮ ለህሌት ጀርቤታት እት ኩሩም እግለ ሀላ ህድግ ሽብህ ጀዚረት ኩርያ እት ኩሩም እግል ለሐሶሴ ተረት ክምሰል ቡ ልሸረሕ ሀላ። ምናተ ለወራታት እግለ ዲብ ፍንጌሃ ወአሜሪካ ለእንቡት ሀላ ህድግ ዲፕሎማስየት እግል ኢለዐንቅፍ መሐልሊን ፈርሀቶም ሸረሖ። ዲብ ሰነት 2018 ዲብ ፍንጌ አሜሪካ ወቅብለት ኩርያ ለአንበተ ህድግ ዲፕሎማስየት ሐቆ ወርሕ ፋብራይር ሰነት 2019 እት ኩሩም ክምሰል ዐለ ለልትፈቀድ ቱ። ዲብ ዮም 7 ዲሰምበር ዲብ ህንድ መዲነት ኒው ደልሂ ዲብ መአሰሰት ሰናዐት እበ ሳደፈት ብቆት ነድ እብ ውሕድ 43 ነፈር ክምሰል ሞተው፣ እበ ዲብ ምግባይ እትጃህ ናይላ መዲነት ለትከለቀት ብቆት ዝያድ እዴ ለገብአት እቶም ሕኩራም ሰበት ሀለው፣ ዕልብ ማይታ ምን እሊ ለትዘከረ ዕልብ እግል ሊዚድ ክምሰል ቀድር ሰብ ማዝ ዓፍየት ህንድ ወግም ሃይባም ሀለው። ለነድ ለሸቃላ ሳክባም እት እንቶም ክምሰል ሳደፋ፣ ለተአዳም ጀሬት ከሳር ክምሰል ዜደት ሰብ ሰልጠት ናይለ ዐድ ሐበረው። እብ አሳስለ እስክ እለ አስባቡ ለኢደለ ነድ ዲብ ረአስ መምተለካትመ መደረት ክምሰል ጀሬት ተአመረ። ርኢስ ውዘራእ ህንድ ኖሬንድራ ሞዲ እብ ሰበብለ ነድ እግል ልትአመር ተሕቂቃት እግል ልግበእ አመውር ሃይብ ሀላ። እት ህንድ እብ ዓመት እብ ትሉሉይ ነድ ክምሰል ሳድፍ ወእብ ሰበቡ ሄኒ ተአዳም ወመምተለካት መደረት ክምሰል ጀሬ ተቃሪር ለአፍህሞ። ቻይና እብ ሐቴ ሮኬት ዲብ ለትፈናተ መጃላት ለከድመ ስስ ሳትላይት ክምሰል ፌተተት ሐበረት። ለዲብ ዮም 7 ዲሰምበር ለጀራ ምህም ሄራር ቻይና ዲብ ፍዳእ ስናዐት ለዋዴሕ ክምሰልቱ ሰብ ማዝ ናይለ ዐድ ሐበረው። ለሳትላይት ዲበ ተቅይር ድዋር እትሳላት ወብዕድ መጃላት ሕፍዝ ዲብ ዊደት ክምሰል ከድመ ተአመረ። እት መጃላት ዕስክርየት፣ እቅትሳድ ወቴክኖሎጂ ሰኒ ትሄርር ለሀሌት ቻይና፣ ዲብ ስናዐት ፍዳእመ ምስል ለድወል ዐበይ እግል ትግባእ ቃድረት ክምሰል ህሌት ለልትሐበር ቱ። ቻይና ዲበ ግየም ለአለቡ ክፋል ናይላ ወሬሕ ሳትላይት ለነድአት ብክር ደውለት ክምሰል ተ ሄኒ ለልትፈቀድ ቱ። ሓይሳም ወሓይሳት መተቅበለት እግል ዮም ምሴት ዱሉይ ለዐለ አክባር ትግረይት ዲብ እለ ተምም ሀላ። ምስል ለተሌ በርናምጃት ምሴት ኬር ወበርከት።